မင်္ဂလာပါကျွန်တော်နာမည်ကတော့ဒေါက်တာမော်ဆန်းအောင်ဖြစ်ပါတယ်ကျွန်တော် Kachin Community of Indiana ကိုကိုစားပြုပြီးတော့ဒီနေ့အထူးသဖြင့် Chin Community of Indiana ရဲ့ဥက္ကဋ္ဌကြီးဖြစ်တဲ့ဆရာဝန်ကျဲအုပ်နဲ့အတူတကွ CCN Media နေပြီးတော့ကျွန်တော်တို့ကချင်ညီကိုများအတွက်အချိန်ပေးတဲ့အတွက်အများကြီးကျေးဇူးတင်ပါတယ်ကျွန်တော်အားလုံးသိကြပြီးဖြစ်တဲ့အတိုင်း2011ခုနှစ်ဇွန်လ9ရက်နေ့ကနေစပြီးတော့ကျွန်တော်တို့ကချင်ပြည်နယ်မှာစစ်မှတ်ဖြစ်ပွားလာတာဒီနေ့ဒီချိန်ထိဆိုရင်ကျွန်တော်တို့၄နှစ်တာခရီးကိုကျွန်တော်တို့လွန်မြောက်ခဲ့ပြီးဖြစ်ပါတယ်မနေ့တနေ့အထိကျွန်တော်တို့ကချင်ပြည်နယ်မှာစစ်မှတ်ဆက်လက်ပြီးတော့ဖြစ်ပွားနေတဲ့အချိန်အခါမှာစစ်ကြောင့်ကျွန်တော်တို့ကချင်လူမျိုးတွေ3,200ကျော်စစ်ဘေးရှောင်ဘဝရောက်နေရတဲ့အချိန်အခါဖြစ်ပါတယ်ဒီနေ့အထူးသဖြင့်မြန်မာပြည်မှာကျွန်တော်တို့မိုးသွင်းကာလဖြစ်လာတဲ့အတွက်ကချင်စစ်ပြေးဒုက္ခတွေတွေရဲ့ဘဝဟာအင်မတန်မှခက်ခဲမှုတွေနဲ့ရင်ဆိုင်နေရတဲ့အချိန်အခါမှာသူတို့စားရေးဝတ်ရေးနေရေးထိုင်ရေးသွားရေးလာရေးကအစအစစအရာရာခက်ခဲနေတဲ့အချိန်အခါမှာကျွန်တော်တို့ကချင် Community of Indiana နေပြီးတော့သူတို့အတွက်တခုခုလုပ်ပေးခြင်းနဲ့ဆန္ဒရှိတဲ့အချိန်အခါမှာကျွန်တော်တို့ကြီးမတတ်နိုင်တဲ့အတွက်ကျွန်တော်တို့ Chin Community of Indiana ကိုအကူအညီတောင်းလိုက်တဲ့အချိန်အခါမှာကျွန်တော်တို့ဖရာသခင်ရဲ့မေတ္တာကိုရှိထားပြီးတော့ကျွန်တော်တို့ကိုအချိန်ပေးတယ်သူတို့တွေရဲ့လောက်အားဆွမ်းအားတွေနဲ့အချိန်ပေးပြီးတော့ကျွန်တော်တို့ကိုကူညီမဆဖို့အတွက်သူတို့လမ်းဖွင့်ပေးတဲ့အတွက်လည်းကျေးဇူးတင်ပါတယ်အဲ့တော့လာမယ့်25ရက်နေ့ဇူလိုင်လမှာည9:00နာရီချိန်ခါမှာကျွန်တော် ICBC ဖျားကျောင်းမှာကျွန်တော်တို့ကချင်စစ်ပြေးဒုက္ခတွေတွေအတွက်ရန်ပုံငွေရှာဖွေရေးပွဲလမ်းသဘင်တစ်ခုကိုကျွန်တော်ပြုလုပ်ဖို့အတွက်ဖြစ်ပါတယ် concert ဖြစ်ပါတယ်အဲ့ဒီ concert ကိုကျွန်တော်တို့လှုပ်ဆောင်သွားမယ်ဆိုတဲ့အချိန်ခါမှာလက်မှတ်တစ်စောင်ကိုကျွန်တော်20ဒေါ်လာနဲ့ကျွန်တော်ရောင်းချမှာဖြစ်ပါတယ်ငွေကြေးအပြင်ကြည့်လိုက်မယ်ဆိုရင်တော့ဒေါ်လာ20ဟာများကောင်းများတန်များပါလိမ့်မယ်သို့တော်ညာလဲကျွန်တော်တို့အတိဒုက္ခရောက်နေတဲ့ကျွန်တော်တို့လူမျိုးတွေကိုကူညီမဆမှုပေးဖို့အတွက်ချင်း community ကနေပြီးတော့လည်းကျွန်တော်တို့ကိုအကြံပေးပြီးတော့သူတို့ကိုကူညီမဆဖို့အတွက်ကျွန်တော်လှုပ်ဆောင်တဲ့အချိန်ခါမှာပါဝင်ကြမှာဖြစ်တဲ့အတွက်လည်းအားလုံးကိုကျေးဇူးတင်ပါတယ်ဒီနေ့အထူးသဖြင့်အချိန်ပေးပြီးတော့လာရောက်ပေးတဲ့ Chin Community of Indiana ရဲ့ဥက္ကဋ္ဌဖြစ်တဲ့ဆရာ Van Jay အုပ်ကိုလည်းအများကြီးကျေးဇူးတင်ပါတယ်ကျွန်တော်လက်မှတ်တွေကိုတော့ဖြင့်ကျွန်တော်တို့ဒီမှာရှိနေကြတဲ့ကျွန်တော် Asian Grocery အထူးသဖြင့်ကျွန်တော်တို့ချင်းဆိုင်တွေမှာကျွန်တော်တို့လက်မှတ်တွေလည်းချထားပါတယ်ပြီးတော့အသင်းတော်တွေမှာလည်းကျွန်တော်တို့ကိုလက်မှတ်တွေကိုဖြန့်ဝေဖို့အတွက်ရောင်းဖို့အတွက်ကျွန်တော်တို့ကိုအခွင့်ပေးတဲ့အတွက်လည်းအများကြီးကျေးဇူးတင်ပါတယ်လာမယ့်25ရက်နေ့ညမှာကချင်စစ်ပြေးဒုက္ခတွေတွေအတွက်ကျင်းပမှာဖြစ်တဲ့ရန်ပုံငွေရှာဖွေပွဲ concert မှာလည်းဒီမှာရှိနေတဲ့ချင်းညီကိုမောင်နှမတွေအားလုံးလည်းအင်တိုက်အားတိုက်ပါဝင်ပြီးတော့အတိဒုက္ခရောက်နေတဲ့ကချင်လူမျိုးတွေကိုလာရောက်ပြီးကူညီကြလိမ့်မယ်လို့လည်းပြောလင့်ပါတယ်အားလုံးပါဝင်ကြဖို့အတွက်လည်းဖိတ်ခေါ်လိုပါတယ်အရောက်စီတိုင်းကိုဘုရားရှင်ကောင်းချီးပေးပါစေကျေးဇူးတင်ပါတယ် Atu ah Kachin kan unau nih a kan sawmmi kong ah khan Chin Community of Indiana aiawh in Indiana ummi Chin mipi zong sawm le nawl kan duh chap hna. Zeicahtiah cun hi kan unau hna nih tuah an timhmi thil hi a biapi tukmi a si. Pakhatnak ah Kachin le Chin cu unau kan si. Pahnihnak ah Kachin hi Kawlram uknak ramkhel rian ah a biapi tukmi kan unau hna an si. Anmah tel loin kan ramkhelnak hi tlamtling kho ding si lo. Pathumnak ah atu ah ral ruangah Kachin ram ah nu le ngakchia tar tampi harnak a tongmi ei awk ngei loin ramtang ah a vakmi an um. Cu hna caah cun hi concert fankawlnak hi tuah an timhmi si caah Indianapolis ummi Chinmi lawng si lo hmun dangdang ummi zong nih kan unau nih hi harsami hna ca bawmhnak dingah concert tuah an timhmi hi tha kan pek hrimhrim hna ding a herh tiah ka ruah. Cucaah Indianapolis ummi Chinmi dihlak hrimhrim nih hi concert tuahnak dingah ticket an zuarmi fangkul man te hi rak cawkpiak cio hrimhrim hna u law rak telpi cio hrimhrim hna u ti kha sawm kan duh hna. Concert ah nan zoh khawh lo hmanh ah ticket tel cu rak cawkpiak hna hrimhrim u law ti kha sawm sap kan duh hna. A biapi in ka chim bantukin hlasat mi hna an hlasak zoh si loin tuah Kachin ram ah harsatnak phunphun a tongmi kan unau hna kan bawmh hna mi a si ti lungput in hi an tuahmi hi rak telpi hna usih ti kha sawm kan duhmi hna si. Kachin nih hin kan miphun caah tampi an kan bawmhnak zong a um cang chim cawk lo a si. Kan ralkap hna zong Kachin ram ah sining tak ahcun training tampi a kan piak piaktu le a kan cawnpiaktu a kan zohkhenhtu hi Kachin kan unau hna an si. Kan thei bantukin Phakan hna zongah kan miphun tampi ai hlawhfami an um i cu hna zong a kan bawmtu taktak cu Kachin kan unau hna an si. Tuchun ni ah Chin miphun zong Pathian nih dirhmun ṭha a kan chiah ve tikah Kachin kan unau hna nih hi bantuk harsatnak an ton tikah bawmhnak an kan halmi hi kan bawmh ve hrimhrim hna ding a si. Thil har tuk a si lo. Concert zohnak fangkul te si ko caah pel lo tein Chinmi Indianapolis ummi Chinmi nih kan unau hna hi rak telpi cio hrimhrim hna usih ti kha sawm ṭhan kan duh hna. Ka min Van Ceu Uk si. Chin Community of Indiana President ṭuan liomi ka si. Chin Community of India I Indiana aiawh in kan sawmmi hna si. Tampi kai lawm. I just wanna you get out.